ܩܫܐ ܨܠܝܒܐ، ܗܬ ܐܘ ܕܩܢܐ ܕܝܕܘ ܓܢܝ ܟܝܢܐ ܠܗ. ܩܫܐ ܨܠܝܒܐ، ܐܝ ܐܬܐ ܕܝܕܘ ܓܢܝ ܟܝܢܐ ܠܗ. ܩܫܐ ܨܠܝܒܐ، ܐܬܠܘܬܘ ܢܥܝܡܢ ܕܝܕܘ ܓܢܝ ܟܝܢܐ ܠܗ ܩܫܐ ܨܠܝܒܐ. ܩܫܐ ܨܠܝܒܐ، ܩܫܐ ܪܝܡܘܢ، ܚܘܬܘ ܐܝܡܘܟ ܕܝܘܢܝܬܐ ܐܝ ܚܘܬܐ ܕܝܕܘ ܓܢܝ ܟܝܢܐ ܨܠܝܒܐ. ܠܟܛܘܪܝܢܐ ܠܘܟܝܘ. ܠܐ ܟܬܙܘܟ ܠܓܡܚܠܬܐ ܕܡܠܦܬܐ ܕܝ. ܐܒܪܐ ܕܝ ܩܚܒܐ. ܝܙܘܟܬ ܐܢܐ ܩܐ ܢܟܝ ܣܡܝܪܐ، ܘܢܚܘܢ ܢܕܐ ܛܪܘܢܝ ܟܝ ܚܘܬܐ ܕܝܕܘ ܟܝ ܕܝܘܢܝܬܐ ܕܟܘܡܝ ܕܝܘܢܘ، ܘܐܝܡܘܟ ܨܕܪܘܢܝ ܪܒܢܟ، ܘܐܝ ܐܬܐ ܕܝܕܘ ܓܢܝ ܟܝܢܐ ܠܗ ܩܘܠܥܝܢܘܟ، ܘܓܡܚܝܨܠܝܢܐ ܠܘܟ. ܐܚܢܐ ܟܘܒܝܢܐ ܠܘܟ مهلة، ܘܠܚܒܝܪ ܚܕܫ ܫܒܘܥܐ. ܟܡܙܒܢܘܬܘ ܐܒ ܢܘܬܐ ܕܝ ܩܡܫܠܘ، ܗܬ ܚܡܢܐ ܗܬ ܨܠܝܒܐ. ܝܐ ܨܠܝܒܐ ܒܝܬܪ ܒܘܣܡ ܠܘܟ ܒܘ ܐܚܘܢܐ ܕܩܫܐ ܐܒܪܗܝܡ، ܐܘܢܘ ܠܢܘ ܣܪܟܝܣ، ܐܘܢܘ ܓܒܪܐ ܟܡܝܠܝ. ܓܢܝ ܟܝܢܐ ܐܝ ܐܬܐ ܕܝܕܘ ܩܘܠܥܝܢܘ ܩܫܐ ܨܠܝܒܐ. ܘحتى ܠܘ ܐܝܡܢ ܡܠܐ، ܐܘ ܡܪܬܐ ܚܕܘ ܕܝܘܢܝܬܐ ܓܒܪܐ ܛܪܝܡܢܐ، ܐܘ ܡܢܐ ܐܚܘܢܘ ܐܝܡܢ. ܐܕܝܘܡܐ ܐܡܒܪܟܘ، ܗܟܐ ܕܝܘܢܝܬܘ، ܗܟܐ ܚܡܪܬܘ، ܗܟܐ ܟܘܡܙܪܩܘ، ܗܟܐ ܟܘܚܪܝܘ ܒܪܘܚܐ، ܘܗܟܐ ܪܡܢܝܘ ܒܣܪܣܢܐ ܟܘܡܚܒܢܘ ܓܡܠܝܬܘ ܬܪܘܬܝ ܦܝܪܝܬܝܘ. ܡܪܬܫܢܐ ܥܓܒ ܡܐ ܐܝܡܢܘܟ. ܘܐܝܡܢ، ܓܠܒܐ ܪܘܚܡ ܠܝ ܗܘܐ. ܐܘܢܘ ܟܘܪܚܡ ܠܝ ܗܘܐ ܐܝܡܢ ܓܠܒܐ. ܗܝ ܕܟܬܘܐ ܣܘܗܕܐ ܕܐܬܝ حتى ܠܘ ܒܠܝܛܐ ܕܝ طيارة ܡܣܟܝܢܘ ܐܬܝ ܥܡܝ، ܘܣܘܪܝܘ ܛܘܐ ܠܘ ܟܘܕܐ، ܒܣ ܥܪܒܝ، ܡܥܘܠܐ ܠܝ ܡܣܟܝܢܘ، ܐܬܝ ܥܡܝ، ܘܐܘܢܘ ܓܙܝܢܘ ܗܘܐ ܕܘܬܢܘ ܠܗܘܠܢܕܐ، ܒܬܪܘܩܐ ܫܘ ܡܬܘܠܐ ܠܝ تلفون ܡܠܐ لازم ܐܘ ܒܬ ܟܠܐܘܬ، ܘܕܘܠ ܟܘܬܢܘ، ܐܘܢ ܫܬܐ ܙܝܢܐ ܙܝܢܘ ܠܝ فترة ܚܘܬܐ ܦܫܢܐ ܬܠܬܐ ܝܪܚܐ ܬܡܐ. ܘܟܢܐ ܦܠܟܬ، ܘܟܢܐ ܟܠ ܡܕܝ ܥܡܝ ܡܚܕܪܘ، ܐܘܢܘ ܗܪܟܐ ܒܘܫܡܢܘ، ܐܚܢܐ ܐܘ ܩܛܠܘ ܕܘ ܪܝܡܘܢ ܟܘܠ ܟܛܘܪܝܢܐ ܠܗ. ܘܓܢܝ ܟܝܢܐ ܐܘ ܪܝܡܘܢ، ܢܝܘܟܘ ܐܝ ܕܪܒܘ، ܢܝܘܟܘ ܓܡܘܦܩܢܘ ܕܟܪܝ ܦܝܡܐ ܓܡܘܦܩܢܐ. ܝܗܘܕܐ ܐܘ ܟܠܢܘ ܕܝܕܝ ܓܕܘܬܐ. ܘܐܘܢܘ ܡܛܝܢܘ ܠܛܝ، ܘܛܝ ܫܓܝܠܝ ܥܡ ܚܣܘ، ܥܡ ܩܫܐ، ܘܒܚܛܪ ܕܘܟܘ جماعة. ܪܝܡܘܢ ܟܘܡܢܘ ܚܒܝܪ ܚܕܫ ܫܒܘܥܐ آخر يوم ܕܝܕܘܟ. ܟܘܒܝܢܐ ܠܘܟ مهلة، ܘܠܚܒܝܪ ܚܕܫ ܫܒܘܥܐ. ܕܠܘ ܐܝܐ ܡܐ ܕܝܕܘܟ ܐܝ ܚܘܬܐ ܕܘܟ ܝܬܐ ܓܢܝ ܟܝܢܐ ܠܗ. ܒܝܕܪ ܒܘ ܢܟܠܝ ܣܡܝܪܐ ܓܢܝ ܟܝܢܐ ܗܬ ܣܢܐ. ܟܠܝ ܟܘܡܢܘܟ، ܘܐܝ ܕܥܘܬܐ، ܪܝܡܘܢܟܘ. ܠܐ ܟܬܙܘܟ ܠܓܡܚܠܬܐ ܡܠܦܬܐ ܕܝ، ܟܠܝ ܟܘܡܢܘܟ، ܘܣܡ ܠܢܘ ܓܠܐ ܕܘܟ ܣܒ ܬܘܪܟܝܐ. ܟܠܝ ܟܘܡܢܘܟ. ܘܐܢܐ ܚܘܙܝܢܐ ܚܬܘܬܐ. ܘܓܢܝ ܟܝܢܐ ܐܝܡܘܟ ܚܘܬܘܟ ܘܝܬܐ ܕܘܟ ܪܝܡܘܢܘ. ܒܚܛܪ ܕܝܕܘܟ ܪܝܡܘܢ.